ܦܪ̈ܓܢܐ ܡܝܩܪ̈ܐ، ܐܢܐ ܝܘܢ ܒܝܒܝܢ ܗܪܡܘܣ، ܝܘܢ top stylist ܘcolor specialist. ܗܕܝܐ ܡܚܙܢ ܠܘܟܘܢ ܕܐܟܝ ܣܪܩܘܬܢ ܟܘܣܐ، okay؟ ܪܒܐ ܪܒܐ important ܝܠܗ، ܘܪܒܐ ܐܢܫ̈ܐ ܚܫܒܝ ܗܕܟܐ ܝܠܗ ܣܪܩܬܐ، ܒܣ ܠܐ ܝܠܗ ܗܕܟ. ܣܢܝܩܘܬܘܢ ܚܕ ܡܢ ܕܐܝܐ ܡܣܪܩܬܐ brush، ܡܘ ܒܪܐ ܚܪܬܐ. ܥܕܢܐ ܕܥܒܕܚ brush ܟܘܣܐ، ܒܕܚ ܡܢ point، ܡܢ point ܚܪܬܐ ܪܝܚܘܬܐ ܕܟܘܣܐ ܗܠ ܟܣ ܥܩܪܐ ܕܟܘܣܐ. Okay، ܒܣ ܒܘܫ important ܝܠܗ ܥܒܕܬ ܠܗ، ܦܪܫܬ ܠܗ. ܦܡܘܪܬ ܐܝܕܟ ܬܪܝ ܨܒܥܬ̈ܐ ܕܝܬ ܐܝܐ ܡܢ ܨܦܠܐ ܘܝܡܢܐ. ܦܪܫܚ ܠܗ ܗܕܟܐ ܚܕ section، ܚܕ ܩܛܥܐ ܕܟܘܣܐ. ܦܪܦܚ ܠܗ ܗܕܟܐ، ܒܕܚ ܡܢ point ܕܝܗ، ܡܢ ܕܐܝܐ ܐܘܠܬܚ ܕܟܘܣܐ، ܠܛܘܠ ܕܝܗ، ܠܪܝܚܘܬܐ ܗܠ ܥܩܪܐ. ܗܕܟܐ ܝܠܗ ܣܪܩܬܐ ܕܟܘܣܐ، ܐܝܐ ܐܘܪܚܐ ܕܘܙ، ܩܕ ܠܐ ܫܠܚ ܟܘܣܐ، لأن ܪܒܐ ܓܗ̈ܐ ܠܐ ܝܕܥܝ ܐܢܫ̈ܐ ܣܪܩܝ ܒܕܝ ܗܕܟܐ ܟܠܗ ܟܘܣܐ ܫܠܚ. ܚܪܬܐ ܒܣ ܫܩܠܬ ܚܕ ܩܛܥܐ ܐܚܪܬܐ ܘܡܨܠܬ ܠܗ ܐܝܐ ܒܐܝܕܟ ܢܝܚܐ ܢܝܚܐ، normal، ܪܒܐ ܢܝܚܐ. ܐܦܢ ܦܠܛܝ ܩܛܥܐ ܠܐ ܝܠܗ ܪܒܐ important، لأن ܗܠ ܕܥܒܕܬ ܠܗ brush ܦܬ ܐܣܩܬ، ܦܗܠ ܕܥܒܕܬ ܣܪܩ ܠܗ ܟܘܣܐ ܠܗ. ܚܪܬܐ ܕܐܙܚ ܗܕܟܐ ܗܠ ܥܩܪܐ، ܡܢ ܦܘܢܬܐ، ܝܥܢܝ ܐܘܠܬܚ ܕܟܘܣܐ ܠܪܝܚܘܬܐ ܘܥܩܪܐ. ܐܦ ܠܐܟܐ، ܐܦ ܡܐܟܐ. ܚܕ ܬܪܝ ܬܠܬܐ ܓܗ̈ܐ ܥܒܕܘܬܘܢ ܠܗ. It depends، ܝܥܢܝ ܗܘܝ ܟܠܝܬܐ ܟܡܐ ܝܠܗ ܕܒܝܩܐ ܟܘܣܐ. Okay، ܐܟܐ ܐܝܐ ܡܨܠܢܐ ܦܪܦܢܐ ܠܐ ܩܨܢ ܩܛܥܐ، ܬܠܬܐ ܥܕܢܐ ܥܒܕ ܠܝ، ܒܣ ܐܢ ܝܠܗ ܟܘܣܐ ܪܒܐ ܡܨܬ ܥܒܕ ܪܒܐ ܩܛܥܐ. ܣܪܩܬ ܠܗ ܗܕܟܐ، ܚܪܬܐ ܕܐܣܩܚ ܐܠܢ. ܡܢ ܐܘܠܬܢ ܦܠܓܐ ܘܥܩܪܐ ܕܝܗ. ܡܣܘܪܢܐ ܐܟܐ. Perfect. ܘܪܒܐ ܪܒܐ important ܝܠܗ، ܝܠܗ ܪܒܐ important ܥܕܢܐ ܣܪܩܬ ܠܗ ܟܘܣܐ ܗܕܟܐ، ܪܒܐ ܨܦܝܝ ܝܠܗ ܥܕܢܐ ܣܪܩܬ ܠܗ ܚܕܟܐ ܗܕܟܐ ܠܒܬܪܐ. ܬܗܘܐ ܠܗ ܚܕܟܐ ܦܝܠܘܡܝܣ ܠܐܟܐ. Okay. ܕܐܟܝ ܕܝܬܘܢ ܒܚܙܝܐ ܐܝܐ ܝܠܗ ܣܪܩܬܐ ܕܟܘܣܐ. ܡܢ ܐܘܠܬܚ ܠܐܘܠܢ، ܐܘܠܬܚ ܦܘܢܬܐ ܠܐܘܠܢ. ܚܪܬܐ ܕܟܘܣܐ، ܪܝܚܘܬܐ ܕܟܘܣܐ، ܘܥܩܪܐ ܕܟܘܣܐ. Okay، ܐܝܐ ܪܒܐ ܪܒܐ important ܝܠܗ. ܥܕܢܐ ܕܟܘܣܐ ܗܘܐ ܡܘܪܡܐ، ܚܪܬܐ ܩܕ ܡܨܠܬ ܠܗ ܕܐܟܝ ܦܪܫܬ ܠܗ ܟܘܣܐ، ܦܪܫܬܐ ܕܟܘܣܐ ܝܠܗ. Okay, perfect. ܐܢܐ ܝܘܢ ܒܝܒܝܢ ܗܪܡܘܣ، ܝܘܢ top stylist ܘcolor specialist. ܗܘܝܬܘܢ ܒܣܝܡ̈ܐ ܪܒܐ ܕܝܬܘܢ ܦܪܘܓܐ ܥܠܝ. ܐܢ ܐܝܬܠܘܟܘܢ ܒܘܩܪ̈ܐ ܐܚܪ̈ܢܐ، ܐܡܪܘܬܘܢ ܠܝ، ܟܬܒܘܬܘܢ ܠܝ ܘܐܢܐ ܒܓܘܒܢ ܠܘܟܘܢ. Bye bye.